ܨܘܡܐ. ܓܘ ܕܐܘܐ ܚܕܒܫܒܐ، ܚܕܒܫܒܐ ܕܫܒܥܐ ܘܬܡܢܝܐ، ܬܪܘܝܗܝ ܝܢܐ ܡܚܝܐ ܠܚܕܕܐ، ܐܝܢܐ ܐܚܢܢ ܓܘܒܝ ܠܢ ܩܕ ܩܪܚ ܐܘܢܓܠܝܘܢ ܕܐܕܝܘܡ ܕܚܕܒܫܒܐ ܕܫܒܥܐ، ܐܝܢ ܕܝܠܗ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 7، ܐܘܦ ܙܐ ܚܕ ܣܗܡܐ ܡܢܗ ܩܦܠܐܘܢ 8. ܝܠܗ ܗܘ ܐܘܢܓܠܝܘܢ، ܗܘ ܝܘܠܦܢܐ ܕܡܠܘܦܢ ܝܠܗ ܡܪܢ ܝܫܘܥ ܡܫܝܚܐ، ܥܕܢܐ ܕܨܠܐ ܠܗ ܡܢ ܛܘܪܐ ܕܛܘܒ̈ܐ، ܥܕܢܐ ܕܨܠܐ ܠܗ، ܦܪܩ ܠܗ ܡܟܪܙܬܐ ܕܝܗ ܒܛܘܪܐ ܕܛܘܒ̈ܐ، ܓܘ ܐܘܢܓܠܝܘܢ ܕܡܬܝ ܐܢ ܓܫܩܚ ܕ5 ܘܕ6، ܐܘܦ ܕܚܕ ܣܗܡܐ ܡܢ 7، ܒܚܙܝܐ ܝܘܚ ܥܕܢܐ ܕܨܠܐ ܠܗ ܡܘܠܦ ܠܗ ܩܐ ܟܠܗ ܟܢܫܐ، ܒܐܡܪܐ ܐܬܐ ܠܗ ܚܕ ܐܢܫܐ ܓܪܒܢܐ، ܚܕ ܐܢܫܐ ܕܡܪܝܥܐ ܗܘܐ، ܕܐܝܬ ܗܘܐ ܠܗ برص، ܦܓܪܐ ܕܝܗ ܕܓܠܕܐ، ܐܬܐ ܠܗ ܘܣܓܕ ܠܗ ܐܠܗ ܘܛܠܒ ܠܗ ܡܢܗ ܩܕ ܒܣܡ ܠܗ، ܘܡܪܢ ܩܡ ܒܣܡ ܠܗ، ܐܡܝܪܗ ܐܝܢܐ ܠܐ ܐܡܪܬ ܩܐ ܐܢܫ̈ܐ، ܐܠܐ ܣܝ ܡܚܙܝ ܓܢܘܟ ܩܐ ܟܗܢ̈ܐ ܘܩܕ ܡܩܪܒܬ ܗܘ ܡܢܕܝ ܕܝܠܗ ܦܩܝܕܐ ܡܢ ܩܘܪܒܢܐ ܐܝܟ ܕܡܘܫܐ ܒܐܡܪܐ ܝܠܗ. ܩܡܘ؟ ܩܕ ܡܚܙܐ ܠܗ ܓܢܗ ܩܐ ܟܗܢ̈ܐ، ܩܕ ܟܗܢ̈ܐ ܥܕܢܐ ܕܚܕ ܐܢܫܐ ܛܦܝܐ ܗܘܐ ܒܓܪܒܐ ܝܢ ܒبرص، ܐܝ ܡܦܠܛܝ ܗܘܘ ܠܗ ܡܢ ܟܢܘܫܝܐ، ܡܬܒܝ ܗܘܘ ܠܗ ܠܒܕܪ ܡܢ ܡܘܕܝ؟ ܡܢ ܡܕܝܢܬܐ. ܬܡܐ ܒܬ ܗܘܐ ܗܘܐ ܗܠ ܐܝܓܗ ܕܒܣܡ ܗܘܐ، ܝܢ ܗܠ ܐܝܓܗ ܕܡܐܬ ܗܘܐ. ܣܒܒ ܐܘܐ ܬܗܪܐ ܝܢ ܐܗܐ ܦܨܠܐ ܕܡܪܥܐ ܟܐ ܡܛܦܐ ܗܘܐ ܩܐ ܐܢܫ̈ܐ. ܒܣ ܥܕܢܐ ܕܒܣܡ ܗܘܐ ܓܪܓ ܐܬܐ ܗܘܐ ܩܐ ܟܗܢܐ، ܚܙܐ ܗܘܐ ܠܗ إنه ܐܘܐ ܒܣܡ ܠܗ، ܐܚܪܢܐ ܡܨܐ ܕܐܪ ܠܒܝܬܗ، ܡܨܐ ܕܐܪ ܠܟܢܘܫܝܐ، ܡܨܐ ܥܒܪ ܓܘ ܗܝܟܠܐ، ܣܒܒ ܒܣܡ ܠܗ. ܘܥܕܢܐ ܕܡܪܢ ܝܫܘܥ ܡܫܝܚܐ ܦܠܛܐ ܗܘܐ ܡܢ ܟܦܪܢܚܘܡ، ܐܬܐ ܠܗ ܚܕ ܪܒ ܐܡܐ ܦܪܦܘܠܐ ܒܡܪܢ ܝܫܘܥ ܡܫܝܚܐ ܩܐ ܒܘܬ ܪܓܐ ܕܝܗ، ܩܐ خادم ܕܝܗ ܩܕ ܡܒܣܡ ܠܗ. ܘܐܝܐ ܝܠܗ ܚܕ ܕܘܪܫܐ، ܡܪܢ ܐܡܪܐ ܝܠܗ ܒܬ ܐܬܢ، ܐܝܢܐ ܐܘܢ ܡܟܠܘܝܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ. ܩܡܘܕܝ ܝܠܗ ܡܟܠܘܝܐ؟ ܣܒܒ ܒܝܕܥܝܐ ܝܠܗ ܠܐ ܝܠܗ ܚܫܝܚܐ. ܒܝܕܥܝܐ ܝܠܗ ܩܕ ܐܘܐ ܝܠܗ ܚܛܝܐ. ܐܘܐ ܓܒܪܐ ܕܝܠܗ ܝܫܘܥ ܢܨܪܝܐ ܕܦܝܫܐ ܝܠܗ ܩܪܝܐ، ܝܠܗ ܙܕܝܩܐ، ܝܠܗ ܥܓܒܘܝܬ̈ܐ ܦܠܚܐ، ܝܠܗ ܡܢ ܐܠܗܐ، ܐܡܪܐ ܠܐ ܝܘܢ ܚܫܝܚܐ ܩܕ ܥܒܪܬ ܚܘ ܫܟܘܪܐ، ܝܢ ܚܘ سقف ܕܝܝ، ܝܢ ܚܘ ܓܘ ܒܝܬܝ ܥܒܪܬ، ܣܒܒ ܐܗܐ ܡܠܝܢܬܐ ܝܠܗ ܩܐ ܕܝܝ ܩܕ ܐܢܬ ܡܢ ܕܐܟܐ ܐܚܟܝ ܐܡܪܬ. ܣܒܒ ܐܢܐ ܐܝܬ ܠܝ ܫܘܠܛܢܐ، ܚܘܬ ܐܝܕܝ ܐܝܬܢ 100 ܓܘܪ̈ܐ. ܪܒ ܐܡܐ ܝܥܢܝ ܐܝܬ ܗܘܐ ܠܗ 100 ܦܠܫ̈ܐ، ܦܠܝ ܗܘܘ ܠܗ ܪ̈ܗܘܡܝܐ ܗܕܟܐ، ܘܪܒ ܐܡܐ ܟܐ ܩܪܝ ܗܘܘ ܠܗ، ܗܘܝܬ ܗܘܐ ܠܗ 100 ܦܠܫ̈ܐ، ܐܡܪܐ ܟܐ ܐܡܪܢ ܩܐ ܕܐܘܐ ܦܠܫܐ ܝܢ ܩܐ ܕܐܘܐ ܥܣܟܪܝܐ، ܣܝ ܘܐܬܐ، ܘܩܐ ܪܓܝ، ܩܐ عبيد ܕܝܝ ܐܡܪܢ ܥܒܘܕ ܐܗܐ ܘܥܒܕ ܘܫܡܥܝ. ܡܪܢ ܐܡܪܐ ܝܠܗ، ܠܐ ܚܙܐ ܠܝ ܗܝܡܢܘܬܐ ܒܟܠܗ ܝܣܪܝܠ ܐܝܟ ܕܐܗܐ ܐܢܫܐ. ܐܡܝܪܗ ܣܝ ܕܐܟܝ ܕܗܘܡܢܘܟ ܗܘܐ ܠܘܟ، ܘܒܣܡ ܠܗ ܗܘ ܪܓܐ ܕܝܗ، ܐܡܪܐ ܒܗܝܡܢܘܬܐ ܕܗܘ ܡܪܐ ܕܝܗ ܕܝܠܗ ܪܒ ܐܡܐ. ܡܘܚܒ̈ܝ، ܗܘ ܓܪܒܢܐ ܦܝܫ ܠܗ ܕܟܝܐ، ܦܝܫ ܠܗ ܒܣܝܡܐ. ܘܗܘ ܪܓܐ ܐܘܦ ܐܘܢ ܩܡ ܒܣܡ ܠܗ ܡܪܢ ܝܫܘܥ ܡܫܝܚܐ ܒܗܝܡܢܘܬܐ ܕܡܢܝ؟ ܒܗܝܡܢܘܬܐ ܕܡܪܐ ܕܝܗ. ܐܘܦ ܐܚܢܢ ܐܕܝܘܡ ܣܢܝܩܐ ܝܘܚ ܩܕ ܐܠܗܐ ܕܟܐ ܠܢ، ܕܟܐ ܠܢ ܝܥܢܝ ܬܡܙ ܠܢ. ܬܡܙ ܠܢ ܡܢ ܚܛܝܬܐ، ܡܢ ܡܪܥܐ ܕܚܛܝܬܐ ܕܫܪܝܬܐ ܝܠܗ ܓܘ ܚܝܘܬܢ، ܒܦܠܚܐ ܝܠܗ ܒܝܕܥܬܢ ܝܢ ܒܠܐ ܝܕܥܬܐ ܕܝܢ. ܣܢܝܩܐ ܝܘܚ ܐܘܦ ܐܚܢܢ ܐܝܟ ܕܗܘ ܓܪܒܢܐ ܕܐܣܩ ܘܣܓܕܚ ܐܡܪܚ ܝܐ ܡܪܢ ܡܬܡܙ ܠܢ، ܡܕܟܐ ܠܢ ܡܢ ܚܛܝܬܢ. ܐܘܦ ܙܐ ܣܢܝܩܐ ܝܘܚ ܥܠ ܕܗܘ ܐܢܫܐ، ܥܠ ܕܗܘ ܪܓܐ ܕܝܗܘܐ ܡܪܝܥܐ ܘܕܪܝܐ ܓܘ ܫܘܝܬܐ. ܕܠܝܬ ܗܘܐ ܠܗܘܢ ܗܝܒܝ ܐܢܝ ܬܪܬܝܢ ܐܢܫ̈ܐ. ܣܢܝܩܐ ܝܘܚ ܐܕܝܘܡ ܦܓܪܢܐܝܬ، ܪܒܐ ܐܢܫ̈ܐ ܕܝܢ ܡܪܝܥܐ ܝܢܐ، ܡܪܝܥܐ ܝܢܐ ܒܦܓܪܐ، ܡܪܝܥܐ ܝܢܐ ܒܢܦܫܐ، ܡܪܝܥܐ ܝܢܐ ܐܘܦ ܙܐ ܪܘܚܢܐܝܬ. ܣܢܝܩܐ ܝܘܚ ܩܕ ܚܕܐ ܐܘܪܚܐ ܐܝܬܠܢ ܥܒܕܚ ܐܝܟ ܕܐܢܝ ܬܪܝ، ܐܝܟ ܕܗܘ ܓܪܒܢܐ ܘܐܝܟ ܕܗܘ ܪܒ ܐܡܐ. ܬܪܘܝܗܝ ܙܝܠ ܠܗܘܢ ܬܦܩ ܠܗܘܢ ܒܚܕ ܕܝܠܗ ܝܫܘܥ ܡܫܝܚܐ. ܐܘܐ ܣܓܕ ܠܗ، ܣܓܕ ܠܗ ܗܘ ܕܝܗܘܐ ܓܪܒܢܐ، ܝܕܥ ܠܗ ܝܠܗ ܓܒܪܐ ܕܐܠܗܐ، ܝܠܗ ܡܢ ܐܠܗܐ، ܝܠܗ ܝܫܘܥ ܡܫܝܚܐ. ܘܗܘ ܪܒ ܐܡܐ ܡܘܕܐ ܠܗ، اعتراف ܥܒܕ ܠܗ. ܐܡܝܪܗ ܠܐ ܝܘܢ ܚܫܝܚܐ، ܝܥܢܝ ܡܘܕܘܝܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ، ܠܐ ܝܘܢ ܚܫܝܚܐ ܕܥܒܪܬ، ܝܥܢܝ ܐܢܐ ܝܘܢ ܚܛܝܐ. ܩܐ ܗܕܟܐ ܐܚܢܢ، ܐܢ ܐܕܝܘܡ ܝܘܡܐ ܐܝܩܬܐ ܝܠܗ ܐܠܢ ܦܠܚܚ ܐܝܟ ܕܐܢܝ ܬܪܝ، ܡܘܕܝܚ، نعترف، ܩܕ ܝܘܚ ܚܛܝ̈ܐ ܘܣܓܕܚ ܩܐ ܡܪܢ ܝܫܘܥ ܡܫܝܚܐ ܩܕ ܒܣܡ ܠܢ ܒܦܓܪܢܐܝܬ ܘܪܘܚܢܐܝܬ ܘܢܦܫܢܐܝܬ ܡܘܚܒ̈ܝ. ܐܚܢܢ ܒܚܝܐ ܝܘܚ ܐܕܝܐ ܓܘ ܚܕ ܙܒܢܐ ܕܙܕܘܥܬܐ. ܥܠܡܐ ܕܝܢ ܝܠܗ ܦܝܫܐ ܡܙܕܝܢܐ، ܐܢܫ̈ܐ ܕܝܢ ܝܢܐ ܙܕܝܥ̈ܐ. ܐܢܫ̈ܐ ܕܝܢ ܝܢܐ ܓܘ ܫܟܘܬܐ. ܐܕܝܘܡ ܒܚܙܝܐ ܝܘܚ، ܒܪܓܫܐ ܝܘܚ، إنه ܐܢܫ̈ܐ ܒܚܝܐ ܝܢܐ ܕܠܐ أمل، بدون رجاء، ܕܠܐ ܣܒܪܐ. ܘܐܢܫܐ ܕܚܝܐ ܕܠܐ ܣܒܪܐ، ܚܝܘܬܐ ܕܝܗ ܪܒܐ ܒܬ ܥܒܪܐ ܒܥܝܩܘܬܐ، ܪܒܐ ܒܬ ܥܒܪܐ ܓܘ ܦܨܠ̈ܐ ܦܪ̈ܝܫܐ. ܐܝܢܐ ܡܘܚܒ̈ܝ، ܠܐ ܚܝܚ ܕܠܐ ܗܝܒܝ، ܠܐ ܚܝܚ ܕܠܐ رجاء ܕܓܘ ܚܝܘܬܐ ܕܝܢ. ܣܒܒ ܥܠܡܐ ܕܝܢ ܒܕܪܝܢ ܝܠܗ ܓܘ ܚܫܟܐ، ܒܕܪܝܢ ܝܠܗ ܓܘ ܙܕܘܥܬܐ، ܒܕܪܝܐ ܝܠܗ ܩܐ ܕܝܢ ܓܘ ܬܠܩܐ، ܒܕܪܝܐ ܝܠܗ ܓܘ ܫܟܘܬܐ ܘܓܘ ܬܚܡܢܝ̈ܬܐ. ܐܝܢܐ ܐܢܐ ܟܠܗ ܟܬܒܐ ܩܕܝܫܐ ܡܠܘܦܢ ܝܠܗ ܡܢ ܕܗܝ ܬܫܒܘܚܬܐ، ܡܢ ܕܗܝ ܬܫܒܘܚܬܐ ܕܡܠܐܟ̈ܐ ܡܘܣܩ ܠܗܘܢ ܘܐܡܝܪܗܘܢ، ܡܘܫܚܕ ܠܗܘܢ ܩܐ ܕܐܢܝ ܪ̈ܥܝܐ، ܐܡܝܪܗܘܢ ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ، الرجاء الصالح، ܩܐ ܒܢܝ̈ܢܫܐ. ܡܢ ܝܘܡܐ ܩܕܡܝܬܐ ܕܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܐܠܗܐ ܙܪܥ ܠܗ ܓܘ ܥܕܬܐ ܕܝܗ ܘܩܐ ܕܐܢܝ ܕܗܡܢܝ ܒܝܗ ܗܝܒܝ. ܡܫܝܚܐ ܝܠܗ ܝܗܒܢ، ܝܠܗ ܗܝܒܝ ܕܝܢ، ܝܠܗ ܣܒܪܐ ܕܝܢ، ܐܘܢ ܝܠܗ ܥܒܝܕܐ ܠܢ ܚܐܪ̈ܐ ܡܢ ܕܐܢܝ، ܡܢ ܚܫܟܐ ܕܥܠܡܐ ܘܡܢ ܫܟܘܬܐ ܘܡܢ ܙܕܘܥܬܐ ܘܡܢ ܬܚܡܢܝ̈ܬܐ ܕܟܐ ܢܒܠܝ ܠܢ ܠܥܝܩܘܝ̈ܬܐ. ܐܢܐ ܟܠܗ ܡܫܝܚܐ ܝܠܗ ܥܒܝܕܢ ܚܐܪ̈ܐ. ܟܠ ܥܕܢܐ ܕܐܚܢܢ ܪܓܫܚ ܒܓܢܢ ܝܘܚ ܓܘ ܥܝܩܘܬܐ ܘܝܘܚ ܓܘ ܚܫܟܐ ܘܠܐ ܝܘܚ ܚܕܝ̈ܐ ܓܘ ܚܝܘܬܢ، ܐܙܠܚ ܠܕܗܘ ܣܒܪܐ ܕܝܢ، ܗܝܒܝ ܕܝܢ ܕܝܠܗ ܝܫܘܥ ܡܫܝܚܐ، ܣܒܒ ܐܘܢ ܝܠܗ ܢܘܗܪܐ ܕܥܠܡܐ ܩܐ ܕܝܢ ܟܠܢ ܡܘܚܒ̈ܝ. ܗܐ، ܐܕܝܘܡ ܝܘܡܐ ܐܝܟ ܒܪܢܫܐ، ܐܝܟ ܒܪܢܫܐ ܡܬܚܡܢܚ، ܩܐ ܛܘܦܣܐ ܐܢ ܐܢܐ ܡܪܥ ܠܝ، ܗܐ، ܒܐܙܠܢ ܟܣ ܕܘܟܬܘܪ. ܐܢ ܐܢܐ ܙܕܥ ܠܝ، ܒܐܙܠܢ ܟܣ ܦܘܠܝܣܐ ܩܕ ܗܝܪܝ ܠܝ. ܐܢ ܐܢܐ ܣܢܝܩܢ ܫܘܠܐ ܦܘܠܚܢܐ، ܒܐܙܠܢ ܟܣ ܡܪ̈ܐ ܕشركات ܘܡܪ̈ܐ ܕܐܝܬ ܠܗܘܢ ܫܘܠܐ ܛܥܝܢ ܦܘܠܚܢܐ. ܘܐܢ ܐܢܐ ܣܢܝܩܐ ܝܘܢ ܝܘܠܦܢܐ، ܒܐܙܠܢ ܠܡܕܪ̈ܫܝܬܐ ܕܥܠܡܐ ܘܒܐܙܠܢ. ܘܐܢ ܐܢܐ ܣܢܝܩܐ ܝܘܢ ܚܝܠܐ، ܒܬ ܐܙܠܢ ܟܣ ܫܘܠܛܢܐ. ܘܐܢ ܐܢܐ ܣܢܝܩܐ ܝܘܢ ܗܝܪܬܐ، ܒܐܙܠܢ ܟܣ ܐܢܫ̈ܐ ܗܝܪܝ ܠܝ. ܐܝܢܐ ܚܕ ܡܢܕܝ ܒܥܝܚ ܡܬܚ ܩܡ ܚܝܠܢ ܡܘܚܒ̈ܝ، إنه ܥܕܢܐ ܕܫܩܠܚ ܠܗ ܒܕܐܘܐ ܡܢܕܝ. ܐܢ ܐܢܐ ܒܥܝܢ، ܐܢܐ ܡܪܝܥܐ ܝܘܢ ܘܒܐܙܠܐ ܝܘܢ ܟܣ ܕܘܟܬܘܪ ܘܐܩܠܬ̈ܝ ܕܦܓܪܐ ܒܐܙܠܐ ܝܢܐ ܓܘ المستشفى ܥܒܪܐ ܝܘܢ، ܐܝܢܐ ܒܦܓܪܐ ܥܒܪܐ ܝܘܢ ܟܣ ܕܘܟܬܘܪ، ܝܢ ܟܣ ܡܪܐ ܫܘܠܐ، ܝܢ ܟܣ ܦܘܠܝܣܐ، ܟܠ ܕܘܟܬܐ ܕܝܘܢ ܣܢܝܩܐ، ܐܝܢܐ ܠܒܝ ܘܚܙܝܬܝ ܘܚܝܪܬܝ ܘܗܝܒܝ ܕܝܝ ܗܘܝܐ ܠܡܪܢ ܝܫܘܥ ܡܫܝܚܐ. ܪܒܐ ܐܢܫ̈ܐ ܥܒܝܪ̈ܐ ܝܢܐ ܓܘ ܒܝܬ ܟܪ̈ܝܗܐ، ܓܘ مستشفيات، ܒܣܝܡ̈ܐ ܘܦܠܝܛܐ ܝܢܐ. ܘܪܒܐ ܐܢܫ̈ܐ ܥܒܝܪ̈ܐ ܝܢܐ ܓܘ ܒܝܬ ܟܪ̈ܝܗܐ، ܡܝ̈ܬܐ ܝܢܐ، ܠܐ ܝܢܐ ܚܝ̈ܐ. ܐܝܢܐ ܐܚܢܢ ܐܙܠܚ ܠܣܢܝܩܘܝ̈ܬܢ ܡܫܩܠܚ ܠܗܘܢ ܡܢ ܥܠܡܐ، ܐܝܢܐ ܓܫܩܬܢ ܘܗܝܒܝ ܕܝܢ ܗܘܝܐ ܒܡܪܢ ܝܫܘܥ ܡܫܝܚܐ. ܐܢܐ ܒܥܒܪܢ ܟܣ ܕܘܟܬܘܪ، ܐܝܢܐ ܥܝܢܝ ܒܬ ܗܘܝܐ ܠܡܫܝܚܐ، ܣܒܒ ܐܘܢ ܝܠܗ ܐܣܝܐ ܫܪܝܪܐ ܕܟܐ ܡܒܣܡ ܒܗܡܙܡܢ، ܕܐܟܝ ܕܡܒܘܣܡ ܠܗ ܩܐ ܕܐܢܝ ܬܪܝ، ܐܡܝܪܗ ܗܘܝ ܠܘܟܘܢ ܕܐܟܝ ܕܗܘܡܢ ܠܘܟܘܢ. ܡܘܚܒ̈ܝ، ܟܠ ܥܕܢܐ ܬܟܪܚ ܠܐ ܚܝܚ ܕܠܐ ܣܒܪܐ ܘܠܐ ܚܝܚ ܕܠܐ ܗܝܒܝ ܓܘ ܚܝܘܬܢ. ܣܦܚ ܠܗ ܒܐܝܕܐ ܕܡܫܝܚܐ. ܡܣܦܚ ܠܗ ܚܝܘܬܢ بمشيئة، ܒܪܙܝܐ، ܒܨܒܝܢܐ ܕܡܫܝܚܐ، ܣܒܒ ܠܐ ܡܢܫܚ ܩܕ ܡܫܝܚܐ ܩܡ ܡܠܦ ܠܢ، ܟܠܢ ܐܝܐ ܓܪܓ ܡܬܚ ܠܗ ܩܡ ܒܠܢ. ܡܫܝܚܐ ܡܘܠܦ ܠܗ ܩܐ ܕܝܢ ܘܡܘܕܥ ܠܗ ܩܐ ܕܝܢ، ܗܠܐ ܐܘܢ ܓܘ ܥܠܡܐ ܕܝܢ ܒܚܕܪܐ ܗܘܐ، ܗܠܐ ܠܐ ܡܚܝܐ ܠܙܩܝܦܐ ܘܠܐ ܣܝܩܐ ܠܫܡܝܐ. ܐܡܝܪܗ ܓܘ ܝܘܡܢ̈ܐ ܐܚܪ̈ܝܐ ܒܬ ܐܬܝ ܓܘܪ̈ܒܐ ܦܪ̈ܝܫܐ، ܒܬ ܐܬܝ ܥܝܩܘܝ̈ܬܐ، ضيقات ܒܬ ܐܬܝ ܠܚܝܘܬܢ، ܐܝܢܐ ܠܐ ܙܕܥܝܬܘܢ. ܐܕܝܘܡ ܓܪܓ ܠܐ ܙܕܥܚ. ܣܒܒ ܐܢ ܙܕܥܚ ܠܝܬܠܢ ܗܝܒܝ. ܐܝܢܐ ܐܢ ܐܝܬܠܢ ܗܝܒܝ ܝܘܚ ܚܝܠܢ̈ܐ ܒܡܫܝܚܐ. ܣܒܒ ܕܐܟܝ ܕܐܡܪܐ ܠܐ ܙܕܥܝܬܘܢ، ܗܐ ܐܢܐ ܝܘܢ ܡܢܘܟܘܢ ܗܠ ܫܘܠܡܐ ܕܥܠܡܐ. ܗܠ ܐܝܓܗ ܕܦܪܩ ܙܒܢܐ، ܗܠ ܐܝܓܗ ܕܐܬܐ ܡܪܢ ܝܫܘܥ ܡܫܝܚܐ ܝܠܗ ܡܢܢ. ܘܐܢܝ ܕܒܚܙܝܐ ܝܘܚ ܠܗ ܐܕܝܐ، ܗܝܟ ܡܢܕܝ ܠܐ ܝܢܐ ܡܘܕܒܩܐ ܡܢ ܕܐܢܝ ܕܐܬܝ. ܣܒܒ ܟܡܐ ܕܐܬܝ ܒܘܫ ܥܝܩܘܝܬ̈ܐ ܒܬ ܐܬܝ. ܐܝܢܐ ܟܡܐ ܕܐܬܝ ܠܐ ܚܫܒܢ، ܠܐ ܙܕܥܢ ܡܙܕܥܢ ܓܢܝ ܩܕ ܒܬ ܐܬܝ ܥܝܩܘܝܬ̈ܐ ܒܘܫ ܪܒܐ ܘضيقات ܒܘܫ ܪܒܐ ܘܟܟܚܐ ܒܘܫ ܒܬ ܗܘܐ ܩܐ ܕܝܢ ܒܬ ܐܬܝ. ܐܝܢܐ ܕܝܠܗ ܙܒܝܢܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܐܘܐ ܐܢܫܐ ܐܝܬܠܗ ܚܝܠܐ، ܐܝܬܠܗ ܗܝܪܢܐ، ܐܝܬܠܗ ܚܕ ܠܒܐ ܒܝܗܒܠܗ ܩܕ ܡܚܕܝ ܠܗ ܐܝܟܐ ܕܗܘܐ. ܐܦܢ ܗܘܐ ܚܫܢܐ، ܒܬ ܡܪܘܚ ܠܗ ܠܚܝܘܬܐ ܐܦܢ ܕܗܘܐ ܥܝܩܐ. ܡܘܚܒ̈ܝ، ܩܐ ܗܕܟ، ܦܠܚܚ ܐܕܝܘܡ، ܐܢ ܐܢܐ ܝܘܢ ܟܝܚܐ، ܐܢ ܐܢܐ ܚܙܝܐ ܝܘܢ ܚܝܘܬܝ ܝܠܗ ܓܘ ܚܫܟܐ، ܐܢ ܐܢܐ ܚܙܝܐ ܝܘܢ ܓܘ ܫܟܘܬܐ، ܐܢ ܐܢܐ ܚܙܝܐ ܝܘܢ ܓܢܝ ܡܪܝܥܐ، ܐܢ ܐܢܐ ܚܙܝܐ ܝܘܢ ܓܢܝ ܦܩܝܪܐ، ܐܢ ܐܢܐ ܚܙܝܐ ܝܘܢ ܓܢܝ ܝܘܢ ܡܘܣܠܝܐ ܡܢ ܐܢܫ̈ܐ، ܐܢ ܐܢܐ ܚܙܝܐ ܝܘܢ ܓܢܝ ܝܘܢ ܚܛܝܐ، ܐܢ ܟܠ ܡܢܕܝ ܒܨܘܪܝܬܐ ܕܐܝܬܠܢ، ܐܕܝܘܡ ܐܘܢܓܠܝܘܢ ܡܠܘܦܐ ܝܠܗ ܩܐ ܕܝܢ ܡܘܕܝ ܥܒܕܚ. ܐܙܠܚ ܘܣܓܕܚ ܩܡ ܡܪܢ ܝܫܘܥ ܡܫܝܚܐ. ܣܓܕܚ ܩܡ ܨܠܝܒܐ ܕܝܗ. ܟܠ ܥܕܢܐ ܕܚܙܚ ܠܗ ܓܢܢ ܒܕܐܢܝ ܦܨܠ̈ܐ، ܣܓܕܚ ܩܡ ܨܠܝܒܐ ܘܛܠܒܚ ܐܡܪܚ ܝܐ ܡܪܝ ܡܪܚܡ ܥܠܢ، ܘܗܡܘܢܐ ܝܘܚ ܒܝܘܟ، ܘܗܡܘܢܐ ܝܘܚ ܒܬ ܦܠܚܬ، ܓܘ ܩܝܡܬܢ ܡܢ ܕܗܝ ܨܠܘܬܢ، ܓܘ ܦܠܛܬܢ ܡܢ ܕܗܝ ܐܘܬܚ ܕܥܒܝܪܐ ܝܘܚ ܩܕ ܫܒܚܚ ܠܐܠܗܢ، ܒܚܙܚ ܚܕ ܗܝܒܝ ܙܪܝܥܐ ܓܘ ܚܝܘܬܢ، ܘܚܕ ܪܘܚܬܐ ܘܚܕ ܒܣܝܡܘܬܐ. ܡܘܚܒ̈ܝ، ܣܓܕܚ ܠܡܫܝܚܐ، ܣܒܒ ܗܘ ܝܠܗ ܗܝܒܝ ܕܝܢ، ܘܗܘ ܝܠܗ ܦܘܪܩܢܐ ܕܝܢ. ܡܘܚܒ̈ܝ، ܐܝܢܐ ܡܫܝܚܐ ܩܡ ܙܒܢܢ ܒܕܡܗ ܘܗܘܚ ܠܒܢ̈ܐ. ܡܘܚܒ̈ܝ، ܪܥܝܐ ܕܝܢ ܠܐ ܝܠܗ ܫܒܝܩܐ ܩܐ ܦܣܩ̈ܐ ܕܝܗ. ܕܒܝܚܐ ܠܗ ܓܢܗ ܩܐ ܒܘܬ ܥܕܬܐ، ܕܒܝܚܐ ܠܗ ܓܢܗ ܩܐ ܒܘܬ ܕܐܢܝ ܕܗܡܢܝ ܒܝܗ، ܠܐ ܕܒܝܚܐ ܠܗ ܓܢܗ ܩܕ ܫܒܩ ܠܗܘܢ ܘܡܢܫܝ ܠܗܘܢ. ܐܠܐ ܕܒܝܚܐ ܠܗ ܓܢܗ ܩܕ ܗܘܐ ܡܢܗ ܗܠ ܬܝܡܐ ܕܥܠܡܐ. ܐܗܐ ܝܠܗ ܩܘܠܐ ܕܡܫܝܚܐ، ܩܕ ܝܠܗ ܡܢܢ ܗܠ ܬܝܡܐ ܕܥܠܡܐ. ܡܨܠܝܡܘܢ ܘܨܠܚ ܘܛܠܒܚ ܘܩܪܚ ܟܬܒܐ ܩܕܝܫܐ ܘܒܪܟܚ ܩܡ ܨܠܝܒܐ ܕܐܠܗܐ، ܒܬ ܚܙܚ ܥܓܘܒܝܬ̈ܐ ܓܘܪ̈ܐ ܓܘ ܚܝܘܬܢ، ܣܒܒ ܐܠܗܢ ܝܠܗ ܐܠܗܐ ܕܚܝ̈ܐ ܘܠܐ ܝܠܗ ܐܠܗܐ ܕܡܝ̈ܬܐ. ܝܕܥ ܡܘܕܝ ܝܘܢ ܣܢܝܩܐ، ܝܕܥ ܡܘܕܝ ܣܢܝܩܐ، ܐܚܟܝ ܒܪܟܚ ܩܡܗ ܘܛܠܒܚ ܡܢܗ، ܣܒܒ ܗܘ ܝܠܗ ܗܝܒܝ، ܣܒܪܐ، رجاء، أمل ܕܝܢ ܓܘ ܕܐܗܐ ܥܠܡܐ ܘܥܠܡܐ ܕܒܐܬܝܐ ܝܠܗ. ܡܫܝܚܐ ܦܪܘܩܢ ܗܘܐ ܪܥܝܢ ܘܝܠܗ ܪܥܝܢ، ܢܛܪ ܩܐ ܟܠܢ ܘܚܡܐ ܠܢ ܘܡܢܝܚ ܥܢܝܕ̈ܐ ܕܟܠܢ ܘܝܗܒܠ ܠܢ ܠܒܐ ܘܣܢܕ ܠܢ ܘܡܕܥܪ ܠܢ ܚܝܘܬܐ، ܚܝܘܬܐ ܕܐܝܬ ܓܘܗ ܫܠܡܐ ܘܪܗܬܘܬܐ ܘܚܘܒܐ ܘܦܨܝܚܘܬܐ ܒܐܠܗܢ ܚܝܐ. ܐܡܝܢ.